ລົດຄັນນີ້ມີໜຶ່ງດຽວໃນໂລກ. ລົດຄັນໃດນັ້ນ ກ່ອນອື່ນຂໍກ່າວຄຳວ່າສະຫວັດດີຄັບຜົມ. ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼ້ານ້ອຍອຸ້ງອິງ ສູ່ຄູ່ສູ່ຄົນເດີຄັບເດີ. ມາພົບພໍ້ກັນກັບຊ່ວງສາຍໆແດ່ຈັກນິດຈັກໜ່ອຍ ກັບບັນຍາກາດອຸ່ນໆ ສະບາຍໆຄັບ. ພີ່ນ້ອງມິດໝໍແຄນ ແຟນໝໍລຳ ຫຼາຍໝ່ອງຫຼາຍບ່ອນກະຍັງໜາວຢູ່ເນາະ ຫຼາຍຄົນກະປະຢັດນ້ຳ. ເປັນຫຍັງຄັບ? ຈັ່ງວ່າຫຼາຍຄົນປະຢັດນ້ຳ ເນື່ອງຈາກແພ້ອາກາດເຢັນ ແພ້ອາກາດໜາວ. ພີ່ນ້ອງມິດໝໍແຄນ ແຟນໝໍລຳກະຢ່າລືມຢ່າພາດຄັບ ຕິດຕາມເບິ່ງ ຕິດຕາມແຍງ ພາບພະຍົນເລື່ອງຫອບຝັນ ໜຶ່ງດຽວໃນໂລກ ນັ້ນຄືລົດທີ່ສ້າງຕຳນານ ໃຫ້ເຮົາໄດ້ຮູ້ ໃຫ້ເຮົາໄດ້ເຫັນ ໃຫ້ເຮົາໄດ້ຮູ້ຈັກ ຫຼ້ານ້ອຍອຸ້ງອິງ ເປັນລົດຫອບຝັນ ລົດຂົນຝັນ ລົດສາມລໍ້ຂອງພໍ່ໄກ່ຄັບ. ໄດ້ຂຶ້ນຊື່ວ່າໜຶ່ງດຽວໃນໂລກ ເພາະມັນບໍ່ມີອີກແລ້ວ ລົດທີ່ຊິມາສ້າງຕຳນານແບບນີ້ ແລ້ວສິລະປິນທີ່ສ້າງຕຳນານແບບນີ້ ອຸ້ງອິງມີແຄ່ໜຶ່ງດຽວ ຈັ່ງວ່າລົດໜຶ່ງດຽວໃນໂລກ. ມື້ວານຄັບ ພໍ່ລຸງໄດ້ຂົນເອົາມາຈາກຈັງຫວັດສີສະເກດ ມາຮອດຈອດເຖິງຈັງຫວັດມະຫາສາລະຄາມ ເພື່ອມາເຂົ້າ ฉากໃນໜັງເລື່ອງຫອບຝັນ. ຖືວ່າເປັນລົດຄັນດຽວຄັບ ໃນໂລກທີ່ໄດ້ມີໂອກາດສ້າງຝັນໃຫ້ກັບເດັກນ້ອຍຄົນໜຶ່ງ ຈົນໄດ້ປະສົບຜົນສຳເລັດຈາກມື້ນັ້ນຈົນຮອດມື້ນີ້ ນຳຊື່ສຽງມາສູ່ບ້ານ ມາສູ່ຊ່ອງ ມາສູ່ຈັງຫວັດ ມາສູ່ປະເທດ ອອກນອກປະເທດ ຊື່ສຽງດັງຂະຈອນຂະຈາຍ. ຈາກເດັກນ້ອຍບ້ານໆຄົນໜຶ່ງ ທີ່ເຂົ້າໄປຮ້ອງເພງຊ່ອຍພໍ່ໃຫຍ່ຄົນໜຶ່ງ ດ້ວຍຄວາມຮັກ ດ້ວຍຄວາມແພງ ດ້ວຍຄວາມສົງສານ ຈົນມາເປັນພໍ່ຮັກ ຈົນມາປະສົບຜົນສຳເລັດ ຈົນມີຊື່ສຽງໂດ່ງດັງ. ກໍຕ້ອງຂອບຄຸນໄປຍັງພໍ່ໄກ່. ງານນີ້ພໍ່ໄກ່ກໍມາເດ້ ບໍ່ແມ່ນມາແຕ່ລົດຄັບ. ຂາດພໍ່ໄກ່ບໍ່ໄດ້ ໜັງເລື່ອງຫອບຝັນ ບໍ່ມີໂຕແທນຄັບ. ເວົ້າງ່າຍໆ ບໍ່ມີສະແຕນອິນ. ໜັງເລື່ອງນີ້ບໍ່ມີພະເອກ. ເພາະຫຍັງຄັບ? ບໍ່ແມ່ນໜັງລັກ ແຕ່ເປັນໜັງຊີວິດ. ເປັນໜັງທີ່ໄດ້ຮັບຄວາມສົນອົກສົນໃຈຈາກມິດໝໍແຄນ ແຟນໝໍລຳ ຈາກສຳນັກຂ່າວຊື່ດັງຕ່າງໆ ໄດ້ມາສຳພາດຫຼ້ານ້ອຍອຸ້ງອິງ ໄດ້ມາສຳພາດບອສໂຈ ໃນງານບວງສວງພາບພະຍົນເລື່ອງຫອບຝັນ. ລົດສາມລໍ້ກະເຊັ່ນດຽວກັນຄັບ. ຖ້າລົດສາມລໍ້ຄັນນີ້ບໍ່ໄດ້ມາເຂົ້າฉาก ເອົາລົດຄັນອື່ນມາເຂົ້າฉาก ມັນກະບໍ່ຄື ແມ່ນບໍ່? ພໍ່ໄກ່ກະເຊັ່ນດຽວກັນຄັບ. ສ່ວນໜຶ່ງເລີຍ ເປັນຜູ້ເຮັດໃຫ້ເຮົາຮູ້ຈັກຫຼ້ານ້ອຍອຸ້ງອິງ ເປັນຜູ້ທີ່ນຳພາຫຼ້ານ້ອຍອຸ້ງອິງຫາເງິນຫາຄຳ ລຳບາກຕາກຕຳໃນຊ່ວງນັ້ນ. ຖືວ່າເປັນຊີວິດທີ່ຫຼ້ານ້ອຍອຸ້ງອິງກວ່າຊິຜ່ານມາໄດ້ໃນຮອບ 1 ປີ ຄຸກຄີກັນກັບພໍ່ໄກ່ ເດີນທາງ ຝົນຕົກ ແດດອອກ ໄປນຳກັນ. ມີສຸກມີທຸກ ກະຢູ່ນຳກັນ ກິນນຳກັນ ສູ້ນຳກັນ. ພໍ່ໄກ່ກໍປຽບສະເໝືອນຜູ້ສົ່ງໃຫ້ຫຼ້ານ້ອຍອຸ້ງອິງ ອີກຜູ້ໜຶ່ງທີ່ຊ່ອຍຍຸຊ່ອຍດັນເນາະ ໃຫ້ຫຼ້ານ້ອຍອຸ້ງອິງໄດ້ມາໃນມື້ນີ້. ມື້ວານກໍຖືວ່າເປັນບັນຍາກາດມ່ວນຊື່ນຄັບ ໄປຖ່າຍທຳຢູ່ໃນຕະຫຼາດ ເປັນການຮ້ອງເພງໃນຕະຫຼາດ ສ້າງບັນຍາກາດເກົ່າໆໃຫ້ມັນເກີດຂຶ້ນ. ຖາມວ່າແມ່ນຫຍັງຄືບໍ່ໄປຕະຫຼາດຫຸ້ນບ້ານພາຍຸ? ບາງຄົນເພິ່ນມາຄອມເມັນ ທຳໄມໄມ່ໄປຖ່າຍທຳຕະຫຼາດບ້ານພາຍຸ? ວ່າຊັ້ນ. ໝ່ອງທີ່ຫຼ້າຮ້ອງເພງທຳມາຫາກິນ ເພິ່ນບໍ່ຄິດວ່າຄ່າໃຊ້ຈ່າຍມັນບໍ່ແມ່ນໜ້ອຍເດ້ຄັບ ໃນການເດີນທາງໄປຖ່າຍທຳໝ່ອງສະຖານທີ່ຈິງໆ ຕະຫຼາດພາຍຸ ຕະຫຼາດກັນທະລາລົມ ໃນເຂດລະແວກແຖວອຳເພີໃກ້ຄຽງແຖວນັ້ນ ຫຼ້ານ້ອຍອຸ້ງອິງໄປເບິດ. ຖ້າຊິໃຫ້ກອງຖ່າຍເດີນທາງໄປທຸກຕະຫຼາດ ນະ ສະຖານທີ່ຈິງໆຕົງນັ້ນ ມັນກະໃຊ້ຄ່າໃຊ້ຈ່າຍສູງເນາະ. ຜູ້ຄອມເມັນກະຢາກເຫັນສະຖານທີ່ຈິງໆ ແຕ່ບໍ່ຄິດເຖິງລາຍຈ່າຍຂອງເຂົາວ່າເຂົາຊິລົງທຶນສ່ຳໃດ. ໃນໜັງໃນລະຄອນ ເຂົາກໍບໍ່ໄດ້ໄປຖ່າຍທຳສະຖານທີ່ຈິງໆດອກ ເຂົາຈຳລອງຂຶ້ນມາ ຕາມທີ່ພີ່ນ້ອງມິດໝໍແຄນແຟນໝໍລຳໄດ້ເບິ່ງ. ໜັງຫອບຝັນກໍເຊັ່ນດຽວກັນຄັບ ຈຳລອງເຫດການ ນະ ວັນນັ້ນ ຕອນທີ່ຫຼ້ານ້ອຍອຸ້ງອິງລຳບາກ ຕອນທີ່ຫຼ້ານ້ອຍອຸ້ງອິງຍັງຕໍ່ສູ້ ຍັງດີ້ນລົນ ຕ້ອງຜ່ານອຸປະສັກອີ່ຫຍັງມາແດ່ ອຸປະສັກພາຍໃນຄອບຄົວ ເລື່ອງລາວທີ່ມັນເກີດຂຶ້ນເປັນມາເປັນໄປຈັ່ງໃດ. ນັ້ນຄືເລື່ອງລາວຕ່າງໆຄັບ ທີ່ເພິ່ນຊິນຳສະເໜີມາຍັງພາບພະຍົນເລື່ອງຫອບຝັນ. ນີ້ຄືສ່ວນສຳຄັນຄັບ ແລະເປັນໄຮໄລ ເປັນໜຶ່ງດຽວໃນໂລກ ນັ້ນກໍຄືລົດສາມລໍ້ພ່ວງຂອງພໍ່ໄກ່. ຍາກທີ່ຊິຫາລົດຄັນໃດຄືຄັນນີ້ອີກແລ້ວ. ເປັນມໍເຕີໄຊຄືກັນ ແຕ່ມັນບໍ່ຄືກັນຄັບ ລົດພ່ວງຄືກັນ ມັນບໍ່ຄືກັນ ເພາະລົດຄັນນີ້ເປັນລົດຂົນຝັນ ເປັນລົດສ້າງໃຫ້ມີຕຳນານທີ່ຍັງມີຊີວິດ ຕຳນານທີ່ຍັງມີລົມຫາຍໃຈ ສ້າງຊື່ສ້າງສຽງຂຶ້ນມາໄດ້ ກໍເພາະລົດຄັນນີ້. ຜົມຈັ່ງວ່າລົດຄັນນີ້ຄືໜຶ່ງດຽວໃນໂລກ. ເປັນກຳລັງໃຈໃຫ້ກັນແລະກັນຄັບ ເປັນພະລັງບວກໃຫ້ກັນແລະກັນ. ຮັກກັນໄວ້ດີກວ່າຊັງກັນ. ອາຍຸຄົນເຮົາບໍ່ເຖິງ 100 ປີດອກຄັບ. ກໍຊິອຳລາພາຈາກກັນໄປເນາະ ເຮັດຈັ່ງໃດໃຫ້ມີຄວາມສຸກ ມ່ວນຊື່ນໄປໜ້າ. ເອົາ ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ ພໍ້ກັນຄລິບໜ້າ. ສະບາຍດີຄັບຜົມ.